ትንቢተ ሚክያስ ነቢይ ምዕራፍ 7። አሌ ሊተ እስመ ኮንኩ ከመ ዘያስተጋብእ ሠዊተ ድኅረ ማእረር ወከመ ተቅራም ድኅረ ቀስም ዘአልቦ አስካል ዘይበልዑ ደቂቅ። አሌ ሎሙ እስመ ኀልቀ ኄር እምድር ወአልቦ ሰብእ ዘያረትዕ ፍትሐ። ኵሉ ይዔምፅ፣ ኵሉ ይዔምፅ ወኵሉ ያጠውቅ ቢጾ ወያመነድብ ወያነሥኡ እደዊሆሙ ለእከይ። መልአክኒ ይስእል ወመኰንንኒ ይዬውህ ከመ ይርከብ ፍትወተ ነፍሱ። ወአጠፍእ ለበረከቶሙ ከመ ብልዐ ፃፄ ዘይበልዕ ወየዐርግ ዲበ ንዋይ በዕለተ ጽልመት። አሌ ለኪ እስመ በጽሐኪ ዕለተ ፍዳኪ ዘይእዜ ይበጽሖሙ ገዐር። ኢትትአመንዎሙ እንከ ለአዕርክቲክሙ ወኢትትወከልዎሙ ለመላእክት። ወእምብእሲትከ ዘውስተ ሕፅንከ ተዐቀብ ከመ ትዕበያ። እስመ ወልድኒ ያኀስር አባሁ ወወለትኒ ትትነሣእ ዲበ እማ ወመርዓትኒ ላዕለ ሐማታ ወኵሉ ሰብአ ቤቱ ይፃረሮ ለሰብእ። ወአንሰ ዲበ እግዚአብሔር አዓርፍ ወእሴፈዎ ለአምላኪየ ወመድኃኒየ። ወይሰምዓኒ አምላኪየ ወኢይከውን ስላቀ ለጸላእትየ። እመኒ ድኅፅኩ እትነሣእ ወእመኒ ነበርኩ ውስተ ጽልመት እግዚአብሔር ያበርህ ሊተ። ተግሣጸ እግዚአብሔር አንሰ ተዐገሥኩ እስመ አበስኩ ሎቱ እስከ ያጸድቀኒ ፍትሕየ ወይገብር ሊተ ቅሥትየ ወያገብአኒ ውስተ ብርሃን ወእሬእያ ለጽድቁ። ወትሬኢ ጸላእትየ ወትለብስ ኀፍረተ እንተ ትብለኒ አይቴ ውእቱ እግዚአብሔር አምላክከ። ወይሬእያሃ አዕይንትየ ይእዜ ወትከውን ከመ ጽንጕን ዘይከይዱ በውስተ ፍኖት። ወታጠፍአኪ ይእቲ ዕለት ወትማስን ሕግኪ ይእተ ዕለተ ወይትዐጸዋ አህጉርኪ ጽኑዓት ወይትካፈልዎን ፋርስ ለአህጉርኪ ጽኑዓት እምጢሮስ እስከ ፈለገ ሶርያ ወእምባሕር እስከ ባሕር ወእምአድባር እስከ አድባር። ወትማስን ምድር ምስለ ኵሉ ዘይነብራ በእንተ እከየ ምግባሮሙ። ረዐይ ሕዝበከ በበትርከ ወነገደ አባግዐ ርስትከ ወእሉ የኀድሩ በባሕቲቶሙ ወይትረዐዩ ውስተ ኦም ዘማእከለ ቀርሜሎስ ዘባሳን ወገለዓድ። ከመ አመ መዋዕለ ዓለም ወበከመ መዋዕል ዘአመ ዐርጉ እምግብፅ። ወትሬእዩ መንክረ ወይሬእዩ አሕዛብ ወይትኀፈሩ በኵሉ ኃይሎሙ ወይወድዩ እዴሆሙ ዲበ አፉሆሙ ወይጠፍሑ እደዊሆሙ ወይጠይዑ እዘኒሆሙ ወይልሕሱ መሬተ ከመ አርዌ ምድር ወይቀምሑ ሐመደ ወይትከወሱ በውስተ ማዕገቶሙ ወይደነግፁ እምእግዚአብሔር አምላክነ። የዐወይዉ ወይፈርሁ እምኔሁ። መኑ አምላክ ከማከ ዘየአትት ኃጢአተ ወይትዐደው አበሳሆሙ ለእለ ረኵሱ ወለእለ ተርፉ ወኢያጸንዕ ስምዐ መዓቱ። እስመ ፈቃዴ ምሕረት ውእቱ ይትመየጠነ ወይሣሀለነ ወያሰጥሞን ውስተ ቀላየ ባሕር ለኃጣውኢነ ወይዌርዎን ውስተ ቀላየ ባሕር ለአበሳነ። ወትሁቦ ጽድቀ ለያዕቆብ ወሣህለ ለአብርሃም በከመ መሐልከ ለአበዊነ። በመዋዕለ ትካት ተፈጸመ ትንቢተ ሚክያስ ነቢይ። ወስብሐት ለእግዚአብሔር ለዓለመ ዓለም አሜን። አነሳስቶ ላስጀመረን አስጀምሮ ላስፈጸመን ለልዑል እግዚአብሔር ክብር ምስጋና ይግባው፣ አሜን።